रे कौन खाऊ गोचा गोचा बड़ा दादा काम दो लेमुड़ा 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 अरे कच्चा कच्चा छोटा छोटा नींबूडा लाई दो झालमुड़ी प्रस्तुत क्यों करा जाए कल कोटरा बैक टू अनदर न्यू ब्लॉग मम जी मोड आपन सब चैनल में जिया गलो मामा कोई पानी कोट बेला दो हेलो सुलू सुन सुन तो कह दिला सुलुलु कौन खाऊ रे कौन खाऊ गोचा गोचा बड़ा दादा काम दो बेला डाडबो नाडो बोल बेला डाडू आज्ञा आज्ञा मामा आज्ञा ଗୋଟେ ଛୋଟ ବୁଢାଟେ ଖାଉଛି ତାଠୁ ଛଡେଇଛ तू यार बड़ पेला ଆଉ କଣ ମୁଁ ତ ଖାଉଛି ତ ଗାଇस ଆମର ଏଠି ଗୁପଚୁପ ପିସ୍ ଚାଲିଛି बोल ले जो जंतर आड़ के गाइस मोमो खाइबा तिंदिरो मोमो मोमो ବେଲା ଆଉ କେତେବେଳେ କହିଲୁ बेला ଆଉ ଆରେ ରାସ୍ତାରେ ପକେଇକି କେମିତି ଖାଉ के जंतर खाई जबा मोमो खाई बोली तिंदिरो मोमो मोमो हो बेला करा मोमो मिलने लास्ट ला बाद आंटी गुचू धर के आजा बोला 100 टा नहीं 100 कितने 160 टा नहीं मोमो खाई बोली 100 टा आरे नहीं जानी बोली लास्ट बाद 100 टा गुचू धर के आजा बोला अछि बा तमे गले खाई दे तो जोड़े के जबे ए कुड़ी को खाई बोलू मो ना ले लो तमे की पेट फुल कर खाई सर करो दे खायो ସିଉଡା ଆଳୁ ପୁରେଇ ये खाली तमे खाई जाओ 100 टका बे 100 ଟଙ୍କା 150 ଟଙ୍କା छाड़ाने ते दीदी ଆଉ କଣ ମୁଗ 5 ଟଙ୍କା 100 ଟଙ୍କାର କେତିକି 6ଟା ଗୁଚୁ ଏଠି 5.5 ଟଙ୍କା ଭୁବନେଶ୍ୱର ଭାଇ ରାଗୁ ଆବେ ରାଗ ପକେଇଥିଲା ବା ଆଉ ଖାଇଲେ କଣ ହେଲା କଣ ହେଲା କଣ ହେଲା କଣ ହେଲା କଣ ହେଲା ଖାଇଦେ ରାଗ ହବନି ରାଗ ହବନି ରାଗ ସେ ହବନି ଖାଇବନି ଥାଉ अरे हम तो तमे आड़ पड़ा गाइस हम गुनु रे रिएक्शन देखो रागो खाई कोला काउ अच्छा जी ମୁଁ ବାବୁ ପଡି ଯାଇଲା ଗଜେ ଲଡୁ ଖାଇ ଲଡୁ ଲଡୁ गाइस आज ब्लॉग टा में भी आपण देखुना आज एते दिन परे संपूर्ण फिल्म रिएक्शन कर दीर्घ सप्ताह रे खाई दे एटा ब्लॉग रे तो कुछ हो लागो लागे 9 दिन 12 दिन परे ब्लॉग है कि मासे परे आड़ू ये जा ମୋର ନାହିଁ ଗଲା इरे मोर काईबा रान पे ମୋର କଣ ନାହିଁ ଗଲା ଯେ ओए गाइस खाई के देखा जाबो सागे देखा आज ब्लॉग टा भलो मजा ब्लॉग ଏତେ ବଡ सो फाइनली गाइस हमरो गुचू के से होई गई ये खाई छी 12 पीस गुचू हां संपूर्ण खाई छी 12 पीस पी खाई छी 12 पीस मु खाई छी 10 पीस सिमनु खाई 3 पीस आ के किस किस पीस खाई छी मु जानने यार रे गाइस बेकार गुण मने डॉक्टर लागू छी बसी ଏ କ'ଣ ଡ୍ରଇଂ କରିବି ଗାଇଜ ମୋ ମୁଣ୍ଡ କରିବା ଇଚ୍ଛା ହେଉନି ଖାଲି ବାଧ୍ୟରେ କରୁଛୁ ଗୋଟେ ଛୁଆଟା କହୁଛୁ ବୋଲି ଏତେ କରିବାକୁ ପଡ଼ୁଛି ଆହୁରି ଆହୁରି ଅଧା ରହିଲାଣି ବୋରିଂ ଲାଗୁଛି ମୁଁ ତାକୁ ଡ୍ରଇଂ କରି କରି ଅଧା କରି ପଡ଼ୁଛି ପୁରା କରିପାରୁନି କାହିଁକି ଆପଣ ଇଣ୍ଟରେଷ୍ଟ ଜିନିଷ ଦେଖି ଷଷ୍ଠ ସେମିତି ତୁ ନା ଦେଖ ଷଷ୍ଠ ଶ୍ରେଣୀ ବହି ଲାଷ୍ଟ ପେଜ୍ ରୋଷେଇ କରିବା କାହା ଦରକାର ଷଷ୍ଠ ଶ୍ରେଣୀ ବହି ଆଣିଛୁ ଷଷ୍ଠ ଶ୍ରେଣୀ ବହି ଆଣିଛୁ ହେଲା ରୋଷେଇ କରିବା ଶିଖିବା କରନ୍ତୁ ଗୋଳ ଦହି ପ୍ରସ୍ତୁତ ଜଳ ଜିଆ ସର୍ବତ ପ୍ରସ୍ତୁତି ବେଲ ପଣା ସାଲାଦ ତିଆରି ହରିବ ମୁଗଦାଲ ସାଲାଡ଼ ଫଳ ଚାଟ ଲଚ୍ଛି ଝାଲମୁଡ଼ି ପ୍ରସ୍ତୁତ କେମିତି କରାଯାଏ କାଲି କୋଟରା କରିବା ଲେମ୍ବୁ ସରବତ ପୁଦିନା ଚଟନି ଏପଟେ ଦେଖନ୍ତୁ ସ୍ୟାଣ୍ଡୱିଚ୍ କାକୁଡ଼ି ରାଇତା ମାନେ କଣ କହିବ ଏଭଳି ଜିନିଷ ପିଲାମାନେ ଆଜି ରୋଷେଇ କରି ଶିଖେ ପାଠ ପଢା ଆଉ ଅଷ୍ଟମ ଦିନ ଆଜି ଲେମ୍ବୁଡା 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 ଆରେ କାଚା କାଚା ଛୋଟା ଛୋଟା ଲେମ୍ବୁଡା लाई दो ओके गाइस ଆଜି ତ ସାର ଯାବେ ଆପଣଙ୍କ କଥା ହଉଛି ସୋ ଗାଇସ୍ ଫାଇନାଲି କଣ କହିବି ଆପଣ ମୁଁ ଜାଣି ପାରୁ ନାହିଁ ଗୀତ ବୋଲିବ ଲେମ୍ବୁଡା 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 କାଚା କାଚା ଛୋଟା ଛୋଟା ଲେମ୍ବୁଡା लाई लाई दो लाई दो लाई दो लाई दो गाइस ମୁଁ କହିବି ବୋରିଂ ଲାଗେ ମାନେ ଅଣ୍ଟା କାଟିଲେ ମୋର ମାନେ ମିନିମମ୍ 2 ଘଣ୍ଟା ହେଲାଣି ଏଠି ଜିତ ଶୋଇଲା
କାଲି କର ମୁଁ କର ନାଇଁ କାଲି କରି ତୁ ଫୋନ୍ ନବୁ ଆମେ ୟା ଭିତରେ ଏଠି ସିମୁଳାରେ ଖାଇଦେଇ ପଡ଼ିଲାନି ଫ୍ରି ଫ୍ରି ଆମର ଯେ ପୁରା ପାଠ ପଢ଼ା ମର୍ଜିଟ୍ ପୁରା ଏମିତି ପୁରା ଓହ କହିବି ଆଉ ତ ଗାଇସ୍ ମୁଁ କ'ଣ କରୁ ଚାଲି ତଳକୁ ଯିବା ତ ଦେଖିବା କ'ଣ ହେଉଛି ଓକେ ସୋ ଗାଇସ୍ ଫାଇନାଲି ଆଜି ଏ ବ୍ଲଗ୍ଟା ଏଇଠି ରଖୁଛି କାହିଁକିନା ଦେଖ ଟାଇମ୍ କେତେ ହେଲାଣି କହିଲେ 10:02 ମୁଁ ଏବେ ଖାଇ ନାହିଁ ଆଉ ଇଏ ଆଜି ଶୋଇବା ପାଇଁ ବାହାରିଲାଣି ଆସି ହଉ ସିମ୍ବୁନା ମାମା ବୋଲୋ ବୋଲୋ ବାପା ବୋଲୋ ବୋଲୋ ହଉ ହଉ ଗାଇସ୍ ଏକା ଆଉ କାଲି ବର୍ଷା ରହୁଛି ଟାଟା ଗୁଡ୍ ନାଇଟ୍ ଶୋଇ ପଡ଼ିଆ